ዳላ ዲብ ህሌኩም ሰላመትነ ቃድረት ከበቱ ሓይሳም ወሓይሳት መታቅብላትና ምን እሊ እንዴ አትሌነ አክባር ለሰዓት እግል ንቀድም እግልኩም ቱ። ክም ዐባይ ርእሱ ንበድር። ልኡክ ኤረትርያ ዲብ ታስዓይ ዋዕላ ቶክዮ እግል ዐማር አፍሪቃ ሻረካ። ፈርዕ ተዕሊም አቅሊም ግብለት ጌማም ምህሮ ሰነት 2024 ወ2025 ወዳ። እት አቅሊም ምግብ እብ ደረሰ ዐማር ከረም ለሰርገለ ሽቁል ሰኒ ክምሰል ዐለ ተሐበረ። ሩስያ ወህንድ መባደለት ተጃረት እግል ልዋቅላ ካድማ ክም ህለየ ሐበረያ። ፊሊፒንስ ወአውስትራልያ ዲብ መጃል ዐስከርየት ወአምን እግል ልሳደያ እትፋቅ ፈረመያ። ወሕኩመት ኮሎምብያ እብ ሰበብ አምን ደውለተ ሓለት ብጽዓ ዐለነት። አርእስ አክባር ታብዐክም፣ አዜ ዲብ ተፋሲል አክባር እግል ንትዐዴ ቱ። ልኡክ ኤረትርያ ምን ዮም 20 እስክ 22 ኦገስት ዲብ መዲነት ዮኮሃማ ዲበ ገብአ ታስዓይ ዋዕላ ቶክዮ እግል ዐማር አፍሪቅያ ሻረካ። ልኡክ ኤረትርያ ለአመርሐ ሰፊር ኤረትርያ ዲብ ጃፓን አሰይድ እስቲፋኖስ አፍወርቂ ዲብ አስመዐ ከሊመት፣ ዲብ እሊ እዋን እሊ ዲብ ምግባይ ምፍጋር ጸሓይ ቀር አፍሪቅያ ወመንጠቀት ኒል ትትርኤ ለህሌት ሰላም ወአምን ናይ መንጠቀትነ ዲብ ብቆት ለተአቴ ሓለት ወአዋይን ኢመስኩበት እግል ኤረትርያ ክምሰል ሻቀለያ እንዴ ሸርሐ፣ ደሐነ ወሰላመ ለተአከደ ክምሰልሁመ፣ ምስል እቅትሳደ ለጻበጠ ለሔሰት መንጠቀት እግል ተህሌ፣ ወእሊ መሻክል እሊ ህዬ ሐል ዳይም እግል ልግበእ ዶረ ክምሰል ቀድም ሸርሐ። ሸዐብ ናይ እለ መንጠቀት ዝያድ ለብዕድ ወክድ ሰላም ወመስኩበት ተአትሐዝዩ ህሌት ለቤላ ሰፊር እስቲፋኖስ፣ እሊ እግል ልግባእ ወተጠውር እግል ልትአከድ ታስዓይ ዋዕላ ቶክዮ እግል ዐማር አፍሪቅያ ዲበ መጽእ ወክድ ለገብእ ጅህድ ሕበር እህትማም እግል ለሀቡ ክምሰል ወጅብ አተበታ። ዲብ እሊ ሐል ፍጥር ዳይም እግል ልትአከድ ምስል አፍሪቅያ እብ ሕበር ንክደም ሐንቴ ለትብል ስቅራት ገብእ ለገብአ ዋዕላ፣ ሜርሐት ናይለ ትፈናተያ ድወል ወሕኩማት ክምሰልሁመ፣ መትሐድራይት ደውለት ጃፓን፣ እትሓድ አፍሪቅያ፣ መነዘመት መጅልስ ቅራን ወወካይል ናይ መነዘማት ብዕዳት መንጠቀት ወእድንያ ሻረከው። ዲብ አቅሊም ግብለት ጌማም ሰነት ድራሰት 2024 ወ2025 ገብአ። ተፋሲል ናይ እሊ ከበር ሳልሕ እድሪስ ገማ እግል ልቀድሞ እግልናቱ። ብቅዕ ድራሰት እግል ልትሓየስ ለገብእ ጅህድ፣ ድዕፍና ደረሳ እንዴ ተአመራ፣ ሐል እግል ልግበእ እግሉ ምስዳር ንስአት ከም ለትሐዜ መስኡል ፈርዕ ምህሮ አቅሊም ግብለት መምህር ሀብተዝጊ ኪዳኔ አትፋቀዳ። እት ዮም 20 ወ21 አጎስት እትላ ገብአ ጌማም ድራሰት ሰነት 2024 ወ25፣ መምህር ሀብተዝጊ ፍገሪት ደረሳ አትሓያስ ለለመጽእ እዳረት ሰኔት ናይ መዳርስ ወሕስር ውቁል ሙደርሲን ዶል ልትአከድ ከምቱ አፍሀማ። ዲብ መትአንባት ድራሰት፣ ሙደርሲን ወደረሰ ዲብ ወቅቶም ሰበት ሐድረው፣ ከምሰልሁመ ስታቲብ ወራታት ደሪስ ወአድረሶት አጊድ ሰበት ዳላ፣ ዐውቴ ለመጽእ ከምቱ እንዴ ሐበራ፣ ዲብ ኩሉ ደረጀት ደረሳ ለገንሕ ለ87 ምእታይት ከም ሐልፈው አብርሃ። ሕዲነ መዳርስ ወጭብ አፍሱል ሐል እግል ልግበአሉ እብ ለትነሰአት ምስዳር፣ 45 መዳርስ ረውዳት ወ60 መዳርስ መአንብታይ ከም ትፈተሐያ እንዴ ሐበረ ህዬ፣ ዶር ሸዐብ ዲብ አተማም መሕገዝ ከደማት ምህሮ ሐመዳ። ፍገሪት ወጠንያይ እምተሓን ካልኣይ ደረጀት በህለት ማትሪክ፣ እብ ለከስስ ለቀደመዩ ተውዴሕ፣ 648 ናይ ዲግሪ፣ 383 ናይ ዲብሎም ንቃጥ ከም አምጸው፣ 64 ምኖም ህዬ ታመት ንቅጠት በህለት አርበዕ ለረክበው ከምቶም ሐበራ። ወኪል ወዛረት ተዕሊም አሰይድ ጴጥሮስ ሀይለማርያም እተ አስመዐየ ከሊመት፣ ደረሰ አምር ካፊ እንዴ ተዐንደቀው፣ ፍገሪት ሰኔት እግል ለምጽኦ፣ ሙደርሲን ዝያድ ዲብ አሳስ ምህሮ ለልትርኤ ንቃጥ እንዴ አመረው ሐል እግል ሊደው ትፋና። ሓክም አቅሊም ግብለት አሰይድ ሀብተአብ ተስፋጽዮን እብ ጀሀቱ፣ አድረሶት ዝያድ መስኡልየት ለለረፍዕ ምህነት ከምቱ እንዴ ሐበራ፣ መጥመጦርለ ብቅዕ ምህሮ እግል ልትሓየስ ለገብእ ጅህድ፣ ደረሰ ምራድ ተዕሊም እግል ለዓቡ እብ ለትወቀለት እግል ልክደሞ ትፋና። እት አቅሊም ግብለት ዲብ 12 ምዴርያት ከደማት ለለሀይባ 676 መአሰሳት ተዕሊም ህለያ። ዲብ አቅሊም ምግብ እብ ፊራሮ ዐማር ደረሳ፣ 75 ምእታይት ዲብ ሕፍዘት ማይ ወትርበት ለረከዘ ወራታት ሰኒ ክምሰል ሰርገላ፣ ዲብ ውዛረት ተዕሊም መማቅርሓይ ናይላ ሸቁል መምህር ኤፍሬም ተክሉ ሐበራ። ለምን ዮም 7 ጁላይ እስክ 16 ኦገስት እግል 36 አምዕል ለገብአ ወራታት ምን 22 መድረሰት ካልኣይት ደረጀት ለመጸው 7528 ደረሳይ ዲብ ለትፈናተ ንቃጥ እንደ ትፈረረው ዝያድ 450,000 ምትር አክረት ሸቁ ዲብ ህለው፣ ዝያድ 42,000 ምትር ክምሰል አስነው፣ ክምሰልሁመ ዝያድ 277,000 ሕፍረት ክምሰል ሐፍረው ወዝያድ 259 ሸትለት ክምሰል ሸትለው ሐበረ። እምበል እሊ ደሐን ትራፊክ እግል ትደመን ወወሳይቅ እግል ልስፌ ክምሰልሁመ ዲብ ሼቃር ሸትል፣ ነዳፈት ድዋር ወአስነዮት ከነባት ወብዕድ ለልትሐመድ ወቀይ ክምሰል ሰርገለውመ አፍሀመ። ዲብ ደንጎበ መምህር ኤፍሬም እግል ደረሳ ወመሽተርከት ሽቅል ሐቆለ ሐመዳ፣ ዲበ መጽእ ሰነት ዲብ አካናት ረዪም መዋሰላት እግል ለሀሌ፣ እግል መደርሲን ወሰብ መቅደረት ሐርስ ወሱግ ሽቁል እግል ኢልትሀየብ ለሸተለ ዕጨይ ህዬ፣ ዓቅቢት ትርድት እግል ትግበእ እግሉ ትፋና። መርከዝ ሸትል ሐልሐል ዲብ አዳለዮት ሸትል ለልሰርገል ወራታት ገማል ለልትሐመድ ዶር ቀድም ክምሰል ሀለ ተሐበረ። ዲበ መርከዝ ሸትል ዝያድ 240,000 ለትፈናተ ሸትል እንደ ዳላ ዲብ ኩላ ለምዴርየት ልሸተል ክምሰል ሀላ፣ ሙዲር ለምዴርየት አሰይድ ግርማጽዮን አብርሀ ሐበረ። ዲብ ክል ሖል ለልዳሌ ምን ወክድ ዲብ ወክድ ዲብ ወስክ መጽእ ለሀላ ክምሰልቱ እንደ ሐበረ ህዬ፣ ዲብ ኩለን እዳራት ደዋዬሕ፣ ዲብ ሕዝዓት፣ እት መአሰሳት ሕኩመት፣ አካናት ዕባደት ወአብያት ሰከን ልሸተል ክምሰል ሀላ አብርሀ። ቀደም እለ ዲብ ዐድ ሕዝባይ ወማይ ዋልድ ለሸተለ ቀላሚጦስ ለትትሐዘ መራዕየት ወመታብዐት ዲብ ገብእ እግሉ፣ ዲብ ደረጀት ሰኔት ክምሰል ሀለ እንደ ሐበረ ህዬ፣ ዶር በዐል ሰልጠት ዕጨይ ወሐይዋናት ከደን ክምሰልሁመ መዓወነት ሸዐብ ሐመዳ። ዲብ ደንጎበ አሰይድ ግርማጽዮን፣ መሻረከት ፊራሮ ዐማር ደረሳ ዲብ ወራታት ሕፍዘት ማይ ወትርበት ክምሰልሁመ ሸቲል ወሺቀር ዕጨይ ወድው ለህለ ወራታት እንተ ሐመዳ፣ መትመጦር እሊ ዲብ ዓቅቢት ወራዐዮትመ ዶሮም እግል ልዋቅሎ ትፋና። ምን ካርጅ ለመጸው መዋጥኒን ዲብ ምዴርየት ዐዲ ቀይሕ ዲብ በሀለ አካናት ተእሪክ ወዐማር በጽሐው። አዜመ ተፋሲል ናይ እሊ ከበር ሳልሕ ሙሳ ወድ ሐቢብ እግል ልቀድሞ እግልናቱ። ወቅት እጃዘቶም ዲብ ዐዶም እግል ለሓሉፉ ምን ካርጅ ለመጸው መዋጥኒን፣ ዲብ ሙዲርየት ዐዲ ቀይሕ ለሀለ አካናት ታሪክ ወዐማር እግል ልጋንሖ፣ እት ዮም 19 ኦጎስት ጀውለት ወደው። እሎም እብ መክተብ መርከዚ ጀብሀት ሸዕብየት እግል ዲሙቅራጥየት ወዐዳለት ናይ መንጠቀት ካርጅ ለትነዘመት ጀውለት፣ ዲበ ለሻረከው መዋጥኒን፣ ዲብ ሄራሮም ለገንሐው ድዋራት ወለበጽሐው ተእሪካይ አካናት እብ ለትከስሶም ጀሃት ተውዴሕ ተህየበዮም። ኩልየት ተጃረት ወዕሉም እጅትማዕየት ዲብለ በጽሐው ዲቡ ህዬ፣ ሸዐብ ከብተ ናይረት ወደ እግሎም ዲብ ሀላ፣ ለትፈናተ ክፋላትለ ኩልየት ከምሰሌሁመ ተእሪካይ አካናት ቆሐይቶ፣ ዕሽካ፣ ከዛን ሰፊራ ወአቅብር መስር በጽሐው። ምን መክተብ ምግበይት ጀብሀት ሸዕብየት እግል ዲሙቅራጥየት ወዐዳለት መንጠቀት ካርጅ አሰይድ ሰለሙን ተረቀ እት ለሀበየ ሐብሬ፣ ለአካናት ታሪክ ወዐማር ለከምከመት ጀውለት፣ ዮም ዓመት ሳልሰይት ኢነተ ለገብአት ክምተ እንደ ሐበራ፣ ምን ለትፈናተ ድወል ኦሮባ ወአሜሪከ ለመጽአው ክም ሻረከው ዲበ አብርሃ። ዲብ ደንጎበ ሰብለ ጀውለት፣ ቀደም ክልኤ ወሬሕ ሙዲርያት ዐዲ ቀይሕ ወሰንዐፈ ከደማት እግል ተሀብ ለአንበተት ሐዳስ አካን ተውዜዕ ቅወት ከህረበት ገንሐው። ለቤጽሐት እተ ቀደመው ረአይ ህዬ፣ ዲብለ ኬደው አካናት እብ ለረአዉ ወለተህየበዮም ተውዴሕ ጋንዓም ክምቶም ሐቆለ ሸርሐው፣ ሸዐብ ዐዲ ቀይሕ ለወደየ እግሎም ከብተ ናይረት ሐመደው። ከበር እስትሽሃድ። ሙናድል ገዲም ሌተናል ኮሎኔል አብርሃም ተስፈማርያም ዲብ ዮም 21 ኦገስት 76 ሰነት ዕምሩ ብሕማም አስተሽሀዳ። እት ወሬሕ ኖቨምበር ሰነት 1975 ዲብ ቅዋት ሸዐብ ተሕሪር ኤረትርያ ለአልተሐቀ ሙናድል አብርሃም፣ ዲብ መደት ንዳል እግል ሕርየት ዲብ ዴሽ ቅታል ሐቆ ሕርየት ህዬ ዲብ ለትፈናተ ቅያዳት ቅዋት ድፋዕ ኤረትርያ፣ አስክ ደረጀት ቃእድ ብርጌድ ወመስኡል እዳረት ክፈል ዴሽ እንደ ገብአ፣ እግል ሸዐቡ ወወጠኑ መሰባል ለከድመ ምሔርባይ ቱ። ሸሂድ ሌተናል ኮሎኔል አብርሃም ተስፈማርያም በዐል ፈራዕ ወስስ ዋልድ ቱ። ዓደት ቀብሩ ህዬ ዮም 22 ኦገስት ዲብ መቅበረት ሹሀደ መንደፈራ ተመት። ውዛረት ድፋዕ ቅያደት ዴሽ ሸዕቢ እብ እስትሽሃድ ገዲም ሙናድል ሌተናል ኮሎኔል አብርሃም ተስፈማርያም ሐዘነ ዲብ ሸርሕ እግል ዓይለቱ፣ መልህያም ንዳሉ ወመሻቂቱ ኤማን ወሰብር ለሀበኩም ትብል። ከሓይሳም ወሓይሳት መተቅብለትና፣ አስክ እለ ታብዐኩም አክባር ቀበት ዐድ ቱ፣ ሐቆ እለ መትዐደይት ዲብ አክባር ካርጅ እግል ንትዐዴ ቱ። ምን አክባር ካርጅ ህዬ፣ ሩስያ ወህንድ ፍንጌሀን ገብእ ለዐለት ናይ ሖል መባደለት ተጃረት አስክ ሰነት 2030 ዲብ ዝያድ 100 ቢልዮን ዶላር እግል ልወቅላሀ ክምሰል ከድመ ሐበረያ። ክልኤ ለደውለት እብ ፍንቱይ መባደለት ብትሮል፣ ጋዝ ጠቢዐት ወፈርያት ሐርስ ወአላት ብናእ እግል ትዕቤ እበ ትወቀለ ከድመ ክምሰል ህለየ ሐበረያ። ለበርናምጅ እግል ልትዐወት እትፋቅ ሑር ተጃረት እግል ሊደያ ክምሰልቱመ ውዘራእ ካርጅየት ናይለ ክልኤ ለደውለት ሕቡራት ህለው። ዲብ ሰነት 2024 ዐደድ መትባዳል ተጃረት ሩስያ ወህንድ ሐድ 65 ቢልዮን ዶላር ክምሰል ዐለ ተቃሪር ለሐብር። ህንድ እብ ደረጀት ዐለም ካልኣይት ለዐቤት ናይ ተጃረት በዐል ሽርከት ሩስያ እንደ ገብአት፣ ዲበ ሐልፈየ ሰለስ ሰነት እብ ፍንቱይ ዲብ ቅደይ ዝበ ብትሮል ወጋዝ ሩስያ ዶር ሰኒ ክምሰል ወደያ ተቃሪር ሸሬሕ። ሸራከት ተጃረት ክልኤ ለደውለት መሻክል ናይለ ጋብእ ዲበን ለሀለ መኔዕ ወጀማርክ እግል ልርሀ ዶር ሰኒ ክምሰል ሀለ እግላ ልትሐበር። ፊሊፒንስ ወአውስትራልያ ዲብ መጃል ዐስከርየት ወአምን እግል ልሳደለ ለለአቀድረን እትፋቅ ፈረመያ። ለእትፋቅ ውዘራእ ድፋዕ ክልኤ ለደውለት ዮም 22 ኦገስት ዲብ መዲነት ማኒላ ፊሊፒንስ ዲባ ወድው ህድግ ቱ ለትበጽሐ። ለእትፋቅ ዴሽ ክልኤ ለደውለት ተድሪብ ሕበር ንዙም እግል ሊደው ወዐስከርያይት ሐብሬ እግል ልትባደሎ ለለአቀድር ክምሰልቱ ውዘራእ ድፋዕ ናይለ ድወል አፍሀመው። እምበል እሊ ለእትፋቅ ሕበር አውስትራልያ ዲብ ምድር ፊሊፒንስ መዐሳክር እግል ትብነ ለአሰምሕ ክምሰልቱመ እሙር ሀላ። እሊ እትፋቅ እሊ ቃድየት ምልክየት በሐር ግብለታይ ቻይና ፍንጌ ቻይና ወፊሊፒንስ ለሀለ መትሐወራር ዲባ ልትኬለም ዲብ ለሀላ ወክድ ሰበት ፈረመ፣ ለሓለት ዝያድ እግል ልኬልማ ክምሰል ቀድር ልትጌመም። ቻይና ለእትፋቅ እበ ከስስ አስክ እለ ለአፍገረቱ ሸሬሕ ምንመ ኢሀላ፣ እግል ትትቃወሙ ወበሊስ እግል ተሀብ ዲቡ ክምሰል ቀድር ልትሀደግ ሀላ። ሕኩመት ኮሎምብያ እብ ሰበብ አምን ዲብ እንክር ቅብለት ምውዳቅ ጸሓይ ናይለ ደውለት ሓለት ብጻዕ ዐለነት። ለሕኩመት እለ ምስዳር እለ ለነስአት ዲብ ዮም 21 ኦገስት ዲብ ባካት እበ ገብአ ህጁማት ቀናብል ወጥያራት ዐይን ምን ልውሕዶ 20 ነፈር ክምሰል ቀትለው ቱ። ለዲብ መዳይን ካሊ ወመደሊን ለገብአ ህጁማት ዝያድ 60 ክምሰል ጃርሐው ዲብ ለሐበረት ሕኩመት ኮሎምብያ፣ እግል ሓረቦት እርሃብ ዐመልያት ርሒብ እግል ልግባእ ቀራር ሑልፍት ህሌት። አስክ እለ መስኡልያት ለህጁም ለነስአ ጀህት ክምሰል ኢህሌት፣ ምናተ ስሉሓም ሐሽምት ፋርክ አው ህዬ ELN እግል ልግብኦ ክምሰል ቀድሮመ ልትጌመም። ሕኩመት ኮሎምብያ ዲብ ሰነት 2016 ምስል ስሉሕ ሐሽም ፋርክ እትፋቅ ሰላም ሐቆለ ወዴት፣ ለበዝሐው አንፋር ለሐሽም ስሉሕ ስልሖም ክምሰል ከረው ሑዶም ላኪን፣ ሕኩመት ዲበ ለአመመ መቃወማት ክምሰል አተላለው ልትሐበር። ለሕኩመት ምስል ስሉሕ ሐሽም ELN ወድዩ ለጸንሐት ህድግ ሰላም፣ አስክ እለ መትቀዳም ክምሰል ኢአርአ ተቃሪር ለአፍህም። ከግድም ሓይሳም ወሓይሳት መተቅብለትነ፣ አርእስ አክባር እንዴ ደገምነ እግል ንሳረሕ። ልኡክ ኤረትርያ ዲብ ታስዓይ ወዕላ ቶክዮ እግል ዐማር አፍሪቅያ ሻረከ። ፈርዕ ተዕሊም አቅሊም ግብለት ጌማም ምህሮ ሰነት 2024 ወ2025 ወዳ። እት አቅሊም ምግብ እብ ደረሳ ፊራሮ ዐማር ለገብአ ሽቁል ሰኒ ክምሰል ዐለ ተሐበራ። ሩስያ ወህንድ መባዳል ተጃረት እግል ልወቅላ ከድመ ክም ህለየ ሐበረያ። ፊሊፒንስ ወአውስትራልያ ዲብ መጃል ዐስከርየት ወአምን እግል ልሳደያ እትፋቅ ፈረመያ። ወሕኩመት ኮሎምብያ እብ ሰበብ አምን ዲብ ደውለተ ሓለት ብጻዕ ክምሰል ዐለነት ተአመረ። ከግድም ሓይሳም ወሓይሳት መተቅብላትና ለእግለ ሰዓት ዱሉይ ዐለ አክባር ዲብ እለ ታምም ሀላ። ምስል ለተሌ በራምጅና ወቅት በኪት ንተምኔ።